ພີ່ນ້ອງຖາມເຂົ້າມາຫຼາຍໆວ່າ ເມນູລູກຊີ້ນເຮັດອີ່ຫຍັງຈັ່ງຊິແຊບ? ມື້ນີ້ຜົມພາມາເຮັດນ້ຳຈິ້ມລູກຊີ້ນ ແລະ ເປັນຊອດກ໋ວຍຕຽວແຫ້ງໃນຢ່າງດຽວກັນຄັບ. ສະຫວັດດີຄັບ, ຜົມກະປອມຈາກມາສເຕີເຊຟໄທແລນຄັບ. ມື້ນີ້ພາມາເຮັດເມນູຊອດກ໋ວຍຕຽວ ແລະ ນ້ຳຈິ້ມລູກຊີ້ນໃນຢ່າງດຽວກັນຄັບ. ຂັ້ນຕອນແລກເດີຄັບ, ຜົມຊິໃສ່ຊີອິ້ວດຳຄັບ, ນ້ຳມັນຫອຍຄັບ, ແລ້ວກະຊີອິ້ວຂາວຄັບ, ໃສ່ນ້ຳຕານມະພ້າວ ແລະ ມະຂາມປຽກຄັບ. ດຽວຜົມຊິໃສ່ອັດຕາສ່ວນໄວ້ໃນຄອມເມັນໃຫ້ເດີຄັບ. ຫຼັງຈາກນັ້ນເຕີມພິກປົ່ນ, ຖົ່ວລິສົງປົ່ນ ແລ້ວກະຫອມແດງຈຽວຄັບ. ຄົນສ່ວນປະສົມທຸກຢ່າງເຂົ້າກັນເດີຄັບພີ່ນ້ອງ, ໃຫ້ມັນເດືອດປະມານນີ້ເດີຄັບ. ເຕີມນ້ຳຈັກໜ້ອຍ, ພໍແຕ່ເລີ່ມຄົນໄປມັນຈະໜືດໆຄັບຜົມ, ແບບນີ້ເລີຍຄັບ, ສະແດງວ່າໃຊ້ໄດ້ແລ້ວຄັບ. ເຮັດງ່າຍບໍ່ຄັບຜົມ? ນີ້ແຫຼະຄັບຂອງແຊບ. ດຽວອັດຕາສ່ວນຜົມຊິໃສ່ໄວ້ໃນຄອມເມັນໃຫ້ເດີຄັບ. ມື້ນີ້ຜົມໃຊ້ລູກຊີ້ນເນື້ອວົວໂກເດ້ງ ແລະ ລູກຊີ້ນໝູໂຮເດ້ງ ເປັນລູກຊີ້ນທີ່ແປ້ງໜ້ອຍທີ່ສຸດ, ນຳໄປເຮັດເມນູໃດກະແຊບໆເດີຄັບພີ່ນ້ອງ. ພຸ້ນລະຄັບ, ອັນນີ້ຊິເປັນລູກຊີ້ນໝູເດີຄັບຜົມ, ລູກຊີ້ນງົວເທລົງເມື່ອກີ້ຄັບ. ພຸ້ນລະ ເດ້ງດຶບໆໆໆໄປລະຄັບ. ບອກເລີຍວ່າລູກຊີ້ນຊະນິດນີ້ກິນມາຕັ້ງແຕ່ລຸ້ນພໍ່ລຸ້ນແມ່ເຮົາພຸ້ນລະຄັບຜົມ. ມາຮອດລຸ້ນລູກກະກິນຄືເກົ່າຄັບ. ບາດນີ້ຜົມກະຊິເອົາລູກຊີ້ນງົວນີ້ລະຄັບໄປລວກຄັບ. ຄ່ອຍໆລວກເດີຄັບ, ລວກໃນນ້ຳເດືອດໆແບບນີ້ເລີຍຄັບພີ່ນ້ອງ. ໂອ້ ເປັນຕາແຊບບໍ່ຄັບພີ່ນ້ອງ? ພຸ້ນລະ ເດ້ງດຶບໆໆ ພຸ້ນລະຄັບ. ໂອ້ຍ ພີ່ນ້ອງຢາກກິນນຳຜົມບໍ່ຄັບ? ສີຂາວໆນີ້ຊິເປັນລູກຊີ້ນໝູເດີຄັບພີ່ນ້ອງ. ນີ້ລະຄັບ, ຄ່ອຍໆລວກຄືກັນເລີຍຄັບຜົມ. ພຸ້ນລະຄັບ, ເປັນຕາແຊບບໍ່ຄັບ? ບາດນີ້ຜົມກໍຊິເອົາລູກຊີ້ນງົວໂຮເດ້ງນີ້ລະຄັບມາສຽບຄັບຜົມ, ແລ້ວກະລູກຊີ້ນໝູໂກເດ້ງມາສຽບຄືກັນຄັບ, ເອົາໄວ້ທອດຄັບຜົມພີ່ນ້ອງ. ນີ້ກະຊິເອົາຜັກຕ່າງໆມາລວກຄັບ, ພວກຖົ່ວງອກຄັບ, ພວກຄະນ້າ ແລ້ວກະພວກຖົ່ວຝັກຍາວເດີຄັບຜົມພີ່ນ້ອງ. ແລ້ວກໍເອົາເນື້ອໝູໄປລວກເດີຄັບ, ແບບນີ້ເລີຍຄັບ ເພື່ອຈັດຕຽມເສີບຄັບຜົມ. ບາດນີ້ກະຊິລວກເສັ້ນຄັບຜົມ, ມື້ນີ້ຜົມໃຊ້ເສັ້ນເລັກຄັບຜົມ. ພໍແຕ່ລວກເສັ້ນເລັກຮຽບຮ້ອຍແລ້ວຄັບ, ກະຊິເອົາມາໃສ່ອ່າງແບບນີ້ຄັບຜົມ, ແລ້ວກະໃສ່ຊອດຄົນໄປແບບນີ້. ງ່າຍບໍ່ຄັບພີ່ນ້ອງ? ຈັດເສີບເລີຍຄັບຜົມ. ແຕ່ວ່າຖ້າກິນຜູ້ດຽວກະຜະສົມລົງໃນຖ້ວຍໄດ້ເລີຍເດີຄັບ, ແຕ່ວ່າອັນນີ້ກິນຫຼາຍຄົນຄັບ, ຊິໄດ້ເຮັດແບບນີ້. ແລ້ວກະເອົາລູກຊີ້ນງົວໂກເດ້ງຄັບ ແຕ່ງລົງໄປແບບນີ້ເດີຄັບພີ່ນ້ອງ. ພຸ້ນລະ ຕາແຊບບໍ່ຄັບຜົມ? ເຕີມເນື້ອເຕີມຜັກຈັກໜ້ອຍ ພຸ້ນລະຄັບ, ແລ້ວກະເຕີມຊອດອີກຈັກໜ້ອຍເພື່ອຄວາມເຂັ້ມຂຸ້ນຄັບຜົມ. ບັດນີ້ລະຄັບ ກະມາຈັດເສີບໃຫ້ຕາກັບຍາຍກິນຄືເກົ່າຄັບ. ພຸ້ນລະຄັບ, ປຸ້ຍ ຄວາມສຸກເພິ່ນລະຄັບຜົມ. ລູກຊີ້ນເນື້ອວົວໂກເດ້ງ ແລະ ລູກຊີ້ນໝູໂຮເດ້ງ ເປັນລູກຊີ້ນທີ່ຢູ່ໃນຄວາມຊົງຈຳຂອງຫຼາຍໆຄົນ ຕັ້ງແຕ່ລຸ້ນພໍ່ຮອດລຸ້ນລູກພຸ້ນເດ້ຄັບພີ່ນ້ອງ. ນອກຈາກຊິເປັນເມນູທີ່ຜົມຄິດຂຶ້ນມາແລ້ວ, ລູກຊີ້ນເນື້ອວົວໂກເດ້ງ ແລະ ລູກຊີ້ນໝູໂຮເດ້ງ ຍັງໄປເຮັດເມນູໄດ້ອີກບັກຫຼາຍເມນູ, ທັງທານເລ່ນ ແລະ ທານຄູ່ກັບເມນູອື່ນໆກະໄດ້ເດີຄັບ, ຕາມໂອກາດຕ່າງໆ, ຕາມເທດສະການ ຫຼື ຕາມຄວາມຊອບ ໃນຄວາມຊົງຈຳຂອງຫຼາຍໆຄົນຄັບຜົມ. ພີ່ນ້ອງເບິ່ງເດີຄັບ, ເວລາເຮັດນ້ຳຈິ້ມແຄ່ເຕີມຜັກຊີລົງໄປແລ້ວຄົນໆໆໆຄັບຜົມ, ແລ້ວກະກາຍເປັນນ້ຳຈິ້ມລາດລູກຊີ້ນແມຄັບ. ງ່າຍບໍ່ຄັບພີ່ນ້ອງ? ມື້ນີ້ພະນັກງານຜົມວັນຢຸດຄັບ, ກະເລີຍໃຫ້ມາຊີມຄັບຜົມ. ນີ້ລະຄັບ ຄວາມສຸກຂອງບໍລິສັດນ້ອຍໆຂອງຜົມຄັບຜົມ, ພາລູກພາເມຍມາຫຼິ້ນໄດ້ຄັບ ຍາມວັນຢຸດຄັບ, ມາກິນອາຫານ ມາເວົ້າກັນ, ນີ້ລະຄັບຄອບຄົວ. ຖ້າພີ່ນ້ອງຢາກໃຫ້ຜົມເຮັດເມນູໃດ ຝາກກົດແຊ ກົດໄລ ແລ້ວກໍຄອມເມັນມາແດ່ເດີຄັບຜົມ. ຜົມຊິໄດ້ມາເຮັດຄລິບໃຫ້ພີ່ນ້ອງເບິ່ງເດີຄັບ. ສຳລັບມື້ນີ້ ສະຫວັດດີຄັບ.